ཚོགས་པ་ཡིན་ན་བཞུགས་སྟེ་ཡོད་ཀ་ནས་དེ་ནས་སངས་རྒྱས་སི་གོ་འཕང་ཞིག་ཐོབ་ན་བསམ་པའི་བསམ་པ་དང་རེ་བ་བཅོ་ཡིན་ཞིག་གི་བྱང་ཆུབ་སེམས་དཔའི་ཨེ་ནས་ཉམས་ལེན་ཀུན་གསལ་པོ་སྟན་ཁན་ནི་ཡང་ན་བཤད་ཁན་ནི་དེ་ནས་རྒྱལ་སྲས་ལག་ལེན་རྫོགས་སེ་ང་དང་ཕྱག་དཔེ་ཙམ་མ་ནི་ལ་ད་བཀའ་འགྱུར་བསྟན་འགྱུར་ག་ཟུག་ཞིག་ཡིན་ན་ཡང་དེ་ནས་བསམ་པ་དང་ཐོས་པ་མཛད་ཁན་ནི་ཨེ་ནས་མིང་སྲིང་ཕོ་མོ་ཚང་མ་ལ་ཡང་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་ང་དང་བུ་ཚར་ཀ་ནས་ཉི་མ་ཧ་ལམ་20་མ་ནོག་39་ཞིག་ཚག་པ་ང་དང་ལག་ལེན་37་མའོ་སོང་སོང་ཧ་ལ་ལེ། ད་དེ་རིང་ང་དང་ཉི་མ་40་པའི་ཞག་པོ་བ་དེ་ནས་ང་དང་ཉམས་ལག་ལེན་37་མའི་ད་དངོས་གཞི་བོ་ཚར་ཏེ་ད་མཇུག་གི་དོན་ཟེར་ཏེ་ཧ། ད་དངོས་གཞི་ལག་ལེན་37་པོ་རོབ་ཚར་ཏེ་ཧ། ད་ང་དང་37་པ་ཡིན་ཚུགས་ཀ་བོ་ཁེ་ཏེ་ན་བསྔོ་བའོ། སོང་ལེ་བསྔོ་བའི་ཉམས་ལེན་པོ་ཡིན་ཚུགས། ད་དེ་བོ་ཚར་ཏེ་ད་དེ་རིང་ད་ཉམས་འོ་དེ་ཉམས་ལེན་37་པོ་ཚང་མ་ཞིག་ཆ་ཚར་ན་མཉམ་པོ་དངུལ་ཆུ་ཐོགས་མེད་བཟང་པོས། དེ་ནས་ད་དེའི་སྟེང་ནས་ད་ཐ་མ་བོ་རྫོགས་པ། དེ་ནས་ད་ཨི་ཉམས་ལེན་37་པོ་བརྩམ་དགོས་ཤེས་སི་ཡང་ན་ཨི་ཀ་ཡིག་ཐོག་ག་འབྲི་དགོས་ཤེས་སི་རྒྱུ་མཚན་པོ་དགོས་པ་ཡང་ན་དགོས་པ་རྒྱུ་མཚན་པོ་ཧ་ལ། དོན་དག་པོ་ཅི་ཕི་ཨི་བོ་ཉམས་ཨི་བོ་འབྲི་ཡ་མཛད་དེ་ཡིན་ཟེར་ཁན་པོ་དང་པོ་བོ་སོང་ལེ། དེ་བོ་ཁོ་རྐང་པ་བཞི་འདུག་ག་ལེ་ཤོ་ལོ་ཀ་གཅིག། དེ་ནས་དེའི་སྟེང་ནས་འོ་ན་ཇི་ལྟར་བརྩམས་པའི་ཚུལ་ཟེར་གྱི་དེ་ནས་འོ་ན་ག་ཟུག་གི་བརྩམས་ཏེ་ཡིན་ཟེར་ཁན་པོ་ད་བརྩམས་ཚུལ་བོ་བརྩམས་པའི་ཚུལ་བོ་བརྩམས་སྟངས་པོ་སྐོར་ལ་ཤོ་ལོ་ཀ་གཅིག་འདུག་ག་ལེ། དེའི་སྟེང་ནས་ཡང་ནོངས་པ་བཤགས་པ་ཟེར་ཏེ་ད་ནོངས་པ་ཟེར་ན་ད་ག་ཟུག་ནོག་ད་ནོངས་པ་ཟེར་ན་སྐྱོན་རྫོགས་པོ་ཧ། ནོངས་པ་ཟེར་ན་སྐྱོན་ཡང་མ་ན་ནོར་འཁྲུལ། འོ་ད་ནོར་འཁྲུལ་བོ་བཤགས་པ་དང་གལ་ཏེ་ངས་ནོར་འཁྲུལ་སོང་ཟེར་ན་དེ་ནས་དཔེ་ཁོ་རང་བཤགས་པ་སལ་ཟེར་ཏེ་དེ་བོ་ཐོག་ག་ཤོ་ལོ་ཀ་གཅིག་འདུག་ག་ལེ། དེ་ནས་དེ་བོའི་སྟེང་བོ་ནས་དེ་ནས་ང་དང་ཨི་རྒྱལ་སྲས་དངུལ་ཆུ་ཐོགས་མེད་བཟང་པོ་ཁོ་རང་གི་ཨི་ཀི་ཏབ་པོ་བརྩམས་ཀ་ནས་དགེ་བ་བོ་དེ་ནས་དཔེ་ཁོ་རང་བསྔོ་ཅེས་ད་དང་ང་དང་ཞུ་བ་ཙོགས་ལ་ཡ་བསྔོ་ཅེས་ད་དང་དེ་བོ་ཅི་ནོག་ཟེར་ན་ཨི་ཀི་ཏབ་པོ་བརྩམས་པའི་དེ་དགེ་བ་བསྔོ་ཁན་བོ་མ་ན་ལ་ཅི་ད་ནས་བསྔོ་བ་ཟེར་ཁན་བོའི་ཉམས་ལེན་བོ་བཤད་དེ་ནོག་ག་ལེ། ད་འོ་ད་ཐོ་རེ་ནང་ད་ཨི་ཤོ་ལོ་ཀ་བཞི་པ་བས་ན་ད་དག་ས་ནས་ཆ་ཅིག་ཨི་ཡོ་ག་ཤོ་ལོ་ཀ་བཞི་པ་བས་ན་ཨེ་ནས་བརྩམས་པའི་དགེ་བ་བསྔོ་བ་ཟེར་ད་ཨི་ཀི་ཏབ་པོ་བརྩམས་ཀ་ནས་དགེ་བ་ཞིག་བསགས་སོ་ད་དེ་དགེ་བའོ་ད་དཔེར་ན་ཁོ་རང་བསྔོ་ཅེས་པོ་ནོག་ལེ། དེ་དེའི་སྟེང་ནས་རྫོགས་ཅི་ལོ། མཛད་བྱང་མོས་པ་ཟེར་ཏེ། ད་གཙོ་བོ་ཨི་ཡོག་པ་ཤོ་ལོ་ཀ་བཞི་འདུག་ག་ལེ། ད་ཤོ་ལོ་ཀ་བཞི་ནང་ནས་ད་དེ་རིང་དང་པོ་བོ་ནང་ད་ཉན་ན་གཉིས་པ་བོ་ད་དུས་སི་ཟུག་མ་ཆ་ན་དང་གཉིས་པ་བོ་ཟུག་ཆོན། དེ་མན་དང་པོ་ཟུག་ད་ཁ་ཟུག་ཞིག་ཆ་ན་ང་ད་བསྟན་ཆོག་ད་ཨི་གུ་ནས་ང་ད་མདང་ཚག་པ་ཉམས་ལེན་ནི་གནས་པོ་ད་ཉམས་ལེན་ནི་ཟུག་37་པོ་ཚར་པ་སང་ད་ཨི་བོ་ཡང་ང་ད་སྤེ་ར་མང་པོ་ཞིག་ཟུག་ཆོན་མ་འདུག་ག་ཁ་དྲང་པོ་ཚིག་གི་དོན་དག་པོ་ཚང་མ་གསལ་པོ་ཞིག་ཆོས་སེ་ཞུ་ཐུབ་ན། དེ་ནས་དེ་ནའོ་འགྲིག་མི་འགྲིག་ཧ་ཡེ་བསམ་པའི་བསམ་པ་ཙོགས་ཤིག་དེ་ཟུག་ཞིག་ཡིན་ཆུ་ལེ། དེ་ནས་ཉམས་ལེན་ནང་དེ་ཟུག་གུ་ནས་ཨི་ཟུག་གི་ཕི་ཡ་དེ་ནས་མདང་ནས་ང་དང་བུ་ཚར་ཀ་ནས་37་པའོ་ཡིན་ནོག་དེ་ནས་དེ་གུ་ཡང་ཡང་ཁོ་རང་ངས་ཚང་མ་ལ་རེ་བ་ཡིན་ཞུ་བ་ཡིན། དེ་ནས་ང་དང་ཅིག་ཨི་ཙོགས་སེ་ཨི་ཟུག་ཉམས་ལེན་བཟང་པོ་གུ་ནི་ཡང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 ་སེམས་མི་ན་དྲན་དགོས་ཤེས་པོ་མ་ནི་ཁག་ཅན་ཡིན་ནོག་ལེ། དེ་ཐེངས་མ་གཅིག་ཚིག་ལེ་ན་མཉམ་པོ་དེ་ནས་ང་དང་སེམས་མི་ན་མང་ཉུང་མང་ཉུང་ཅིག་ཧ་གོ་སྟེ་ཡོད་ཀྱག་དེ་ནས་ང་དང་ད་ལ་དྭགས་སྤེ་ར་སོང་པ་དང་ཚང་མ་ཏན་ཏན་ཁོ་རང་ཧ་གོ་སྟེ་ཡོད་ཀྱག་དེ་ནས་ཧ་གོ་མཁན་པོ་ཐེངས་མ་གཅིག་མ་ན་ལ་ཡང་ཡང་ཡང་ཞིག་ཉན་ན། ཡང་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 ང་དང་ཅིག་སེམས་མི་ན་ཨི་ཟུག་ད་ཚོར་ཏེ་སེམས་མི་ན་བསམ་ན། དེ་ནས་དེའུ་སེམས་མི་ན་འགྱུར་བ་ཡོང་ཅེས་ལ་ཏན་ཏན་ཕན་ཐོགས་ཆ་ནོག་ལེ། ང་ད་དེ་ཙོགས་འདུག་ག་དཔེར་ན་ང་དང་ཅི་ཞུ་ཁ་རེ། ད་ལག་ཤུབས་ཅིག་ལག་ཁན་ཡང་ཏི་བི་ལག་ཁན་ཅིག་དང་གོན་ལག་ཅིག་ལག་ཁན་ཅིག་དང་དེ་ཟུག་ཞིག་ཡིན་ན། དེ་ང་ལ་དཔེ་ཁོ་རང་དཔེ་གསལ་པོ་ཏན་ཏན་བཅོས་ཏེ་མ་ནེ་དུས་མང་པོ་འགོར་ཏེ་དཔེ་ཁོ་རང་ང་དང་གུག་གུན་མ་ནེ་མ་ཐོབ་པ་ནེ་མོ་དེ་ཨི་ཟུག་གི་ཕ་མའི་ནང་བ་ལི་ནང་ཅི་ནང་སྐུད་པ་ནེ་མ་ཅི་ནང་གུག་གུན་ཐོབ་ཅེས་ལ་མ་ནེ་དཀགས་པོ་ཉམ་པོ་ལ་ཅེས་ཡོང་ཆ་རུ་ག་ལེ། དེ་ནེ་ཀུ་ལེ་ཀུ་ལེ་ཇན་ཇན་ཅིག་དེ་ནེ་མ་ནེ་ཁོ་རང་སྤེ་ར་བཏང་ཅིག་ཨང་ཡོང་བ་འགྲུལ་ལེན་འགྲུལ་ལེན་ཅིག་ལ་ནང་མ་ནེ་ལ་ཉན་ཁན་ཙོགས་ཤིག་དེ་ཟུག་ཞིག་ཆ་རུ་ག་ལེ། འོ་ཙོགས་སུ་ནོག་ད་སྒོམ་ན་མ་ནེ་མང་པོ་སྒོམ་མིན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 ་ཆ་ན་ཉམ་པོ་དེ་ནེ་པད་ཁོ་རང་ཨི་བོ་ཅིག་དཀགས་པོ་མེད་ད་ལ་ཅིག་ཉམས་ལེན་ཅོ་ཉན་ཅིག་ཞིག་དེ་ཟུག་ཞིག་ཆ་ནོག་ལེ། འདུག་ག་སྐྱོད་པ་སང་ཅིག་ཁག་ཅན་མཛད་དེ། ཡང་ཡང་ཁ་འདོན་ལ་མཛད་དགོས་ཤེས་པོ་ཁག་ཅན་ཡིན་ནོག་ལེ། ད་གལ་ཏེ་མཛད་ཐུབ་ན། ད་ཁ་འདོན་ལ་མཛད་མ་ཐུབ་ན་དུས་ནམ་ཐོབ་ནའང་དེ་ནེ་ཚང་མ་ཞིག་སིལ་མ་ཐུབ་ནའང་ཁོ་རང་ཙམ་ཞིག་ཚགས་པ་དེ་རིང་སིལ་པ་དེ་ཐོ་རེ་དེ་ག་ནང་བ་སིལ་དེ་ཟུག་སིལ་ཅེས་ལེ། སངས་རྒྱས་སི་གསུང་ག་ནེ། སངས་རྒྱས་སི་བྱིན་རླབས་འཇུག་ཟེར་ག་ནེ་བྱིན་རླབས་ཟེར་ག་ནི་དེ་ཞག་ཞུ་བ་ཙོགས་ལ། བྱིན་ཟེར་མཁན་པོ་ནུས་པ་ནོག་ལེ། ཅི་ནུས་པ་ཟེར་ན་སྐུ་གསུང་ཐུགས་ཟེར་ན་ནི་གཙོ་བོ་གསུང་གི་ནུས་པ། ལབ་ཟེར་ཁན་བོ་འགྱུར་བ་བཏང་ཁན་ནི་དོན་དག་ནོག་ལེ། སངས་རྒྱས་སི་གསུང་གི་ནུས་པ་བེ་བཞག་སྟེ་གསུང་གི་དེ་ནུས་པ་པ་ཝར་བེ་བཞག་སྟེ། ང་ཏང་སེམས་རྩོག་པོ་འགྱུར་བ་བཏང་སྟེ་རྒྱལ་ལ་ཅོ་ཅེས་པོ་བ་བྱིན་རླབས་ཟེར་ནོག་ལེ། འདུག་ག། ད་བླ་མའི་བྱིན་རླབས་སེམས་ལ་འཇུག་པར་ཤོག་ཟེར་ཁན་བོ་འོ་དེ་ཙོགས་ནོག་ལེ། ད་བླ་མའི་གསུང་ཁན་ནི་བཀའ་ཆོས་པོ་ང་ཏང་ཉན་ཏེ་དེའོ་ང་ཏང་ཡང་ཡང་སེམས་མི་ནང་བསམས་ཏེ་ང་ཏང་ཉམས་ལེན་ནི་ནང་འགྱུར་བ་ཡོང་ཅེས། འདུག་ག་ལེ། འོ་དེ་ཙོགས་ཟེར་ནོག། ད་སྤེ་ར་ཞིག་བཀའ་སློབ་ཅིག་གསུང་ཆོས་ཤིག་ཅི་ཞིག་ཡིན་ནའང་དེའོ་ཉན་ཏེ་རང་རང་སེམས་མི་ནང་འགྱུར་བ་ཞིག་བཏང་ཐུབ་པ་ན་དེ་ནི་བྱིན་རླབས་འཇུག་སྟེ་ཀྱག་མ་ནེ། དེ་ནི་དེ་ཟུག་ཞིག་མ་ཐུབ་ན་དེ་ནི་གསུང་གི་བྱིན་རླབས་པོ་མ་འཇུག་ག་ཀྱག་ལེ། ད་དག་ས་ཨི་ཙོགས་ལག་ལེན་སོ་བདུན་མ་ད་ང་ཏང་ཨི་བདེན་པ་ཁོ་ར་ཉམས་ལེན་ཅིག་མཛད་དགོས་ཤེས་ཡོད་ན་ཉམས་ལེན་ཟེར་ཁན་ནི་སྤེ་ར་ཞིག་ཅིག་བཏང་ན་མཉམ་པོ་སངས་རྒྱས་ཤིག་ང་སངས་རྒྱས་སི་གོ་འཕང་ཞིག་ཐོབ། སངས་རྒྱས་སི་གོ་འཕང་ཞིག་ཐོབ་དགོས་ཤེས་རག། དགྲ་བཅོམ་པའི་གོ་འཕང་ཞིག་ཐོབ་དགོས་ཤིག་ཞིག་ཐོབ་དགོས་ཤེས་རག་ཟེར་ཁན་ནི་བསམ་ཁན་ཞིག་ཡིན་པ་ནི་ཕར་ལ་ཉམས་ལེན་མཛད་དགོས་ས་ཀྱག་ལེ། ཉམས་ལེན་ཞིག་མ་མཛད་ན་མ་ནེ་དེ་ཡོང་ཅེས་མ་ནེ་མེད་ཁན་ནི་སྤེ་ར་ཞིག་འདུག་ག་ལེ། ང་ཏང་མ་ནེ་ཞིང་མ་ནེ་མ་བཏབ་པ་འོ་ན་ཀ་ནེ་སྐྱེས་ཏེ་ཡོད་མ་ན། འོ་དེ་ཙོགས་ལ་ཡང་ང་ཏང་ཉམས་ལེན་ཞིག་མ་བཅོས་ན་དེ་ཐོབ་ཅེས་གོ་མ་ནེ་དཀགས་པོ་ནོག་ལེ། ཉམས་ལེན་བཅོ་ལ། ཅིག་ཉམས་ལེན་ཅི་བཅོ་དགོས་ཤེས་ཟེར་ཁན་ནི་ཉམས་ལེན་པོ་ཤེས་དགོས་པ་ལེ་མ་ནོག། འོ་དེ་ནོག་ལེ། དག་ས་ང་ཏང་ང་ལ་ཆ་ཙོགས་ལ་ཡ། ཨེ་ནེ་དེའི་ལག་ལེན་ཤེས་ལ་རག་ལས་པས་རྒྱལ་སྲས་རྣམས་ཀྱི་ལག་ལེན་ཤེས་པར་བྱ་ཟེར་ཏེ། འོ་ད་སངས་རྒྱས་སི་གོ་འཕང་ཞིག་ཐོབ་དགོས་ཤེས་ཡོད་ན། ཨེ་ནེ་དམ་པའི་ཆོས་ཅིག་ཉམས་ལེན་བཅོས་ཏེ་ཡོང་ང་ནོག་ཟེར་ཏེ། ཆོས་ཉམས་ལེན་བཅོ་ལ་དེ་ཉམས་ལེན་པོ་ཤེས་ས་ལ་རག་ལས་སོ་ཤེས་དགོས་པ་ཟེར་ཏེ་ནོག། སོང་པ་སང་དེ་ཡོད་ཤེས་དེ་ནི་རྒྱལ་སྲས་བྱང་ཆུབ་སེམས་དཔའ་གུན་ནི་ཉམས་ལེན་ཁ་ཐོག་ག་ཤད་ད་ཟེར་ཏེ་ཤད་ཚར་ལེ། འོ་དེ་ཙོགས་ཟེར་ནོག། ད་བྱང་ཆུབ་སེམས་དཔའི་ཉམས་ལེན་ཅིག་མ་མཛད་ན་སངས་རྒྱས་སི་གོ་འཕང་པོ་ཐོབ་ཅེས་མ་ནེ་མེད་དེ་ཀྱག། ཉམས་ལེན་མཛད་ད་ལ་ཉམས་ལེན་མཛད་དགོས་ཤེས་སི་ཉམས་ལེན་པོ་ཤེས་དགོས་པ། འོ་དེ་ཙོགས་ནོག་ལེ། ད་དེ་ཉམས་ལེན་པོ་ཡང་ཡང་ཤེས་ཅེས་ཡང་ཡང་སེམས་མི་ནང་འཇགས་ཅེས་ལ་དེ་ཨི་ཉམས་ལེན་གུན་ད་ཚིག་ག་མ་བརྟེན་ན་ང་ཏང་དོན་དག་པོ་བསམ་བློ་བཏང་ཐུབ་པ་མེད་པ་སང་ད་ཚིག་ག་བརྟེན་དགོས་ཟེར་ནོག་ལེ། འདུག་ག། ཨི་དོན་དག་37པོ་སེམས་མི་ནང་ཚིག་ག་མ་ནེ་མ་བརྟེན་ན་གལ་ཏེ་སེམས་མི་ནང་བསམ་ཐུབ་པ་ན་དེ་ནི་ཚིག་གི་ནང་བརྟེན་ཚིག་ག་བརྟེན་དགོས་ཤེས་མ་ནེ་མེད་ཀྱག་ལེ། དོན་དག་པོ་ཚང་མ་ཞིག་སེམས་མི་ནང་བསམ་ཐུབ་ན་ཚིག་པོ་སྐྱོར་རེ་སང་དོན་དག་ཚང་མ་ཞིག་སེམས་མི་ནང་བསམ་ཐུབ་ན་དེའོ་ཕན་ཐོགས་ཆེ་ནོག་ལེ། དེའོ་བདེན་པ་ཁོ་རང་འགྲིག་སྟེ་ནོག་ལེ། འདུག་ག། གལ་ཏེ་ད་དོན་དག་པོ་སེམས་མི་ནང་ཚང་མ་ཞིག་བསམ་ཐུབ་པ་མེད་པ་སང་བསམ་ཅེས་ལ་དཀགས་པོ་ཡོད་པ་སང་དེ་ནི་ང་ཏང་ཚིག་པོ་སྐྱོར་རེ་སྐྱོར་རེ་ཅིག་མཉམ་པོ་དོན་དག་པོ་བསམ་དགོས་ཤེས་པོ་ཡིན་ནོག་ལེ། འདུག་ག། ང་ཏང་ཉམས་ལེན་ཀ་ཟུག་ཞིག་བཅོ་ནའང་ད་ཚིག་ཁ་ནེ་མ་འདོན་ཅེས་པོ་ནང་སེམས་ནེ་བསམ་ཅེས་པོ་ཡིན་ཀ་ན་ནི་ཉམས་ལེན་གཙོ་བོ་སེམས་ནེ་བསམ་ཅེས་པོ་ཡིན་ནོག་སོང་བ་ལེ། སོང་ད་སང་སེམས་ནེ་བསམ་དགོས་བསམ་མ་ལ་ད་དོན་དག་ཚིག་ག་མ་ནེ་མ་བརྟེན་ན་སེམས་ནེ་ཚང་མ་ཞིག་བསམ་ཐུབ་པ་ན་འོ་དོ་དྲག་པོ་ནོག་ལེ། དེའོ་འགྲིག་དེ་ནོག། དེ་ནེ་ཚིག་སྐྱོར་དགོས་ཤེས་ཅང་མེད་ཀྱག་ལེ། མེད་ཁ་མེད། དོན་དག་པོ་སེམས་མི་ནང་བསམ་ན་ཉམས་ལེན་པོ་བསྟེན་ན་ཡིན་ནོག་ལེ། ད་དེ་ཟུག་མ་ན་ལ། དོན་དག་པོ་ཚང་མ་ཞིག་རེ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 ་བཅོས་སེ་ཚང་མ་ཞིག་སེམས་མི་ནང་ཤར་ཐུབ་ཅེས་དཀགས་པོ་ནོག་ལེ། 37སོང་པ་སང་དེའོ་སོང་པ་སང་དེ་ནེ་ཚིག་ག་བརྟེན་དགོས་ས་ཀྱག་ད། ཚིག་ག་བརྟེན་དགོས་ས་པ་ད་ཚིག་ག་བརྟེན་ཅེས་པོའང་དེ་ནེ་རང་རང་ཅིག་བློ་བ་ཟུམ་ཐུབ་ན་ནི་ད་ཨི་གུན་ཧ་ལས་པ་རྩ་ཆེན་མོ་འདུག་ལེ། དཔེར་ཁ་འདོན་ལ་མཛད་ཅེས་བདེན་པ་ཁོ་རང་ཡིན་ནོག། དག་ས་ང་ད་དཔེར་ན་ལག་ལེན་སོ་བདུན་མ་ཟེར་ཙོགས་དང་བློ་སྦྱོང་ཚིག་བརྒྱད་མ་ཟེར་ཙོགས་མི་སུ་ཞིག་ཡིན་ནའང་ཁོ་ཙ་པིག་ཙ་པིག་ཞིག་ཟུག་བཅོས་ན་མ་ཧ་གོ་ཅེས་ཡིན་ནོག། དེ་ཟུག་ཞིག་ཧ་གོ་ན་དེ་བདེན་པ་ཁོ་རང་སངས་རྒྱས་སི་གསུང་ཁན་ནི་ཉམས་ལེན་ཚང་མ་ཚང་མ་ཞིག་བསྡུས་ཏེ་ཚང་མ་ཞིག་པེ་བསྡུས་ཏེ་བསྡུས་ཏེ་37བཅོས་ཏེ་གསུང་ང་མཛད་དེ་ནོག་ལེ། དེ་དེའོ་ང་ཏང་ཉམས་ལེན་ལ་ཁྱོང་ཅེས་སི་ཕི་ཡ་ང་ཏང་ཁ་འདོན་ལ་མཛད་ཐུབ་ན་མ་དྲག་པོ་ཀྱག་ལེ། ཡང་དེ་ཀུན་སྣང་མེད་མ་ནེ་མ་མཛད་ད། ད་ལྟ་བདེན་པ་ཁོ་རང་ཨི་ཟུག་མཛད་དགོས་ཤེས་མ་ནེ་ཁག་ཅན་ཡིན་ཀྱག་ཟེར་ཏེ་ཞུ་ཅེས་འོ་དེ་ཟུག་ཡིན་ལེ། ད་ཡིན་ན་འོ་ན་དེ་རྒྱལ་སྲས་བྱང་ཆུབ་སེམས་དཔའ་གུན་ནི་ཉམས་ལེན་པོ་37ན་ཡང་མདོར་བསྡུས་ཤིག་བཅོས་ཏེ་37ནི་ནང་གསུངས་ཏེ་འདུག་ག་ལེ། ད་དེའོ་གསུང་ད་ཀི་ཏབ་བི་ནང་ཁ་ད་འབྲི་ཡ་མཛད་དེ་འདུག་ག་ལེ། ད་དེ་འབྲི་དགོས་ཤེས་སི་རྒྱུ་མཚན་པོ་བཤད་དེ་ནོག་ལེ། ད་དང་པོ་རྒྱུ་མཚན་ཅི་བས་འབྲི་དགོས་ཤེས་སི་དོན་དག་པོ་ཅི་ཡིན་ཟེར་ཏེ་ཅི་འོ་ན་ཅི་བ་བྲིས་ཏེ་ཡིན་ཟེར་ཁན་པོ་ཨི་ཤོ་ལོ་ཀ་གཅིག་པས་སྟན་ན་མཛད་དེ་ནོག་ལེ། ཅི་ཞུ་རུག་ཞུ་ན། མདོ་རྒྱུད་བསྟན་བཅོས་རྣམས་ལས་ཨེ་ནེ་གསུངས་པའི་དོན། དམ་པ་རྣམས་ཀྱི་གསུང་གི་རྗེས་འབྲངས་ནས། ཨེ་ནེ་རྒྱལ་སྲས་རྣམས་ཀྱི་ལག་ལེན་37། རྒྱལ་སྲས་ལམ་ལ་ཡང་སློབ་འདོད་དོན་དུ་བཀོད་ཟེར་ཏེ་འདུག་ག་ལེ། ད་དེ་བོའི་ཚིག་གི་དོན་དག་པོ་ཅིག་བཤད་ན། མདོ་རྒྱུད་བསྟན་བཅོས་རྣམས་ལས་གསུངས་པའི་དོན། ད་ཨི་ཟུག་ནོག་ཡ། ད་དག་ས་ཨི་ཀ་ཅི་བཤད་ཟེར་ན། ད་ཚིག་བཞི་པ་བོ་ང་ལ་གཟིགས་སང་དེ་དེ་ལ་མོ་ཆ་ནོག་ཧ་ལ། རྒྱལ་སྲས་ལམ་ལ་ཡང་སློབ་འདོད་དོན་དུ་བཀོད་ཟེར་ཏེ། རྒྱལ་སྲས་ལམ་ལ་ཟེར་ན། རྒྱལ་སྲས་བྱང་ཆུབ་སེམས་དཔའ་གུན་ནི་ཞུ་དོན་ནོག་ལེ། དེ་ནེ་ལམ་ལ་ཟེར་ན་དེ་ནེ་ལམ་ཡ་མ་ནེ་ཉམས་ལེན་ལ་ཡ་ འདུག་ག་ལེ། རྒྱལ་སྲས་བྱང་ཆུབ་སེམས་དཔའ་ཀུན་ཀ་ཟུག་ཉམས་ལེན་ནི་ལམ་ཞིག་ག་ནས་འགྲུལ་ཏེ་སངས་རྒྱས་སི་གོ་འཕང་མཆོག་ག་སྐྱོད་ད། དེ་ཟུག་ཉམས་ལེན་ཞིག་ག་ཡང་ན་དེ་ཟུག་ལམ་ཞིག་ག་དེ་ཟུག་ལམ་ཀུན་ལ་ཡ་སློབ་འདོད་ཤེས་འདོད་ཡོད་མཁན། ཡང་ན་ཉམས་ལེན་བཅོ་འདོད་ཡོད་མཁན། འོ་དེ་ཟུག་ཀུན་ནི་དོན་དག་ག་འོ་དེ་ཀུན་ནི་འོ་དེ་ཙོགས་སེ་འདོད་པ་ཡོད་མཁན་ནི་དེ་མི་ཀུན་ནི་དོན་དག་ག་དེ་ཀུན་ནི་ཕི་ཡ། དེ་ནས་ཡི་ལག་ལེན་སོ་བདུན་མོ་ལུག་ལུག་ཞིག་བཅོས་ཏེ་ལ་མོ་ཞིག་བཅོས་ཏེ་ཉམས་ལེན་ནི་སངས་རྒྱས་སི་བཀའ་དང་བཀའ་འགྱུར་བསྟན་འགྱུར་ཚང་པའི་ཉམས་སུ་ན་གསུངས་ཡོད་མཁན་ནི་ཉམས་ལེན་པོ་ཚང་མ་པེ་མདོར་བསྡུས་ཞིག་བཅོས་ཏེ་37་ནི་ནང་ད་ཨི་ཟུག་བཅོས་ཏེ་ཨིན་ན་དེ་37་པོ་བཀོད་དེ་ཡོད་ཅེས་ཏེ་བཀོད་ད་མཛད་དེ་ཡོད་ན་བཤད་ད་མཛད་དེ་ཡོད་བྲིས་ད་མཛད་དེ་ཡོད་ཟེར་མཁན་པོ་ཞུས་ཏེ་ནོག་ལེ། སོང་ང་། ད་འོ་ན་ཅི་བྲིས་ཏེ་ཡོད། འོ་ན་འོ་དེ་ཀ་ཟུག་ཞིག་བྲིས་ཏེ་ཡོད་ཟེར་མཁན་པོ། རྐང་པ་གསུམ་པའི་དོ་ལེ། རྒྱལ་སྲས་རྣམས་ཀྱི་ལག་ལེན་37་ཟེར་ཏེ། བཤད་ཅེས་པོ་ཅི་བཤད་དེ་ཡོད་ཟེར་ན། རྒྱལ་སྲས་བྱང་ཆུབ་སེམས་དཔའ་ཀུན་ནི་ཉམས་ལེན་མཛད་མཁན་ནི་དོན་དག་37་པོ་ཞུས་ཏེ་ནོག་ལེ། ཉམས་ལེན་37་པོ་བཤད་ད་མཛད་དེ་ཡོད་ཞུས་ཏེ་ནོག་ལེ། དེ་ཁ་ཐོག་པ་དམ་པ་རྣམས་ཀྱི་གསུང་གི་རྗེས་འབྲངས་ནས་ཟེར་ཏེ་དོ་ལེ། ད་འོ་ན་དེ་བཤད་མཁན་པོ། འོ་ན་ཅིག་རང་རང་ཅིག་རང་རང་ད་ཅི་ཞུ་ག་རེ། རང་རང་རང་སྟོབས་པའི་བཤད་དེ་ཡིན་ན་ཅིག་སུའང་མ་བརྟེན་ན་ཡིན་ན། འོ་ན་བཤད་མཁན་པོ་རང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 ་ཅིག་བསམ་པ་བཏང་སྟེ་བཤད་དེ་ཡིན་ན་ཟེར་ན། འོ་དེ་ཟུག་མ་ནེ་མན། རང་རང་སེམས་མི་ནང་ནས་བསམ་སྟེ་རང་རང་སེམས་མི་ནང་ནས་བཅོས་མཁན་ཅིག་མ་ནེ་མན། འོ་ན་ཅི་ཡིན་ཟེར་ན། འོ་ན་མཁས་པ་དང་གྲུབ་པའི་རོ། དམ་པ་རྣམས་ཀྱི་ཟེར་ཏེ་འདུག་བ་ལེ། དམ་པ་ཟེར་མཁན་པོ་ད་དཔེ་སྔོན་བྱོན་ད་སྔན་མ་ཡིན་ནས་ཕེབས་མཁན་ནི་བླ་མ་དམ་པ་བླ་མ་སྐྱེས་ཆེན་དམ་པ་ཀུན་ནི་ཡང་མ་ནི་མཁས་པ་གྲུབ་པའི་ཡོན་ཏན་དང་ལྡན་མཁན་ཀུན་ནི་རྟོགས་པའི་ཡོན་ཏན་ཡོད་མཁན་པའི་བླ་མ་རྩ་ཅན་ཀུན་ནི་གསུང་ངི་རྗེས་སུ་འབྲང་། ཁོང་ངི་གསུང་མཁན་ནི་གསུང་ཀུན་ནི་རྗེས་སུ་འབྲངས་ཏེ་ཟེར་ཏེ། རྗེས་སུ་འབྲངས་ཏེ་ཟེར་ན་ཅི་ཞུ་དོ་ནོག་ཟེར་ན་རྗེས་འབྲང་ཟེར་མཁན་པོ་ང་ཏང་སངས་རྒྱས་སི་ང་ཏང་ནང་པ་སངས་རྒྱས་པ་ཀུན་སངས་རྒྱས་ཀྱི་ད་སངས་རྒྱས་ཀ་ཟུག་ལམ་ཞིག་ག་ནས་སྐྱོད་དེ་ཡོད། དེ་ལམ་མི་ཀ་ནས་ཆ་ཅེས་སི་འདོད་པ་བཅོས་ཏེ་ལམ་མི་ཀ་ང་ཏང་ཆ་མཁན་ཀུན་ན་སངས་རྒྱས་རྗེས་འབྲང་ཟེར་འདུག་བ་ལེ། དེའུ་མེན་ན་ལ་ཡང་གསུང་གི་རྗེས་འབྲང་ནས་ཟེར་ན་དེ་ནས་སྐྱེས་བུ་དམ་པ་ཀུན་ནས་གསུང་ཀ་ཟུག་ཞིག་གསུངས་སུ་ཡོད་ན་ཡང་དེ་ཁོང་ཀུན་ནས་གསུང་མཁན་ནང་བཞིན་སྐྱོད་ཅེས། དེ་གསུང་མཁན་ནང་བཞིན་གྱི་ནས་ངས་ཀ་ནས་བཤད་དེ་ཡོད། ཁོང་གསུང་ང་བརྟེན་ཏེ་སྐྱེས་བུ་དམ་པ་ཀུན་ནས་གསུང་ང་བརྟེན་ཏེ་ངས་བཤད་དེ་ཡོད་མ་ནས་ང་རང་ང་རང་བཅོས་སྟངས་སེ་བཤད་དེ་མན་ཟེར་ཏེ་འདུག་ག་ལེ། ཡང་འོ་ན་སྐྱེས་བུ་དམ་པ་ཀུན་ནས་ཤོད་དོན་དེའུ་སྐྱེས་བུ་དམ་པ་ཀུན་ནས་བཤད་མཁན་པོ་ཁུངས་མེད་མཁན་ཅིག་ཡིན་ནོག་ག། འོ་ན་ཅི་ནོག་ཀ་ཟུག་ཡོང་མཁན་ཅིག་ནོག། སྐྱེས་བུ་དམ་པ་ཁོ་རང་ངོས་ནས་བཅོས་མཁན་ཅིག་དང་དེ་ཟུག་ཞིག་ཡིན་ནོག་ག་ཅི་ནོག་ཞུ་ན། འོ་ད་དེ་མདོ་རྒྱུད་བསྟན་བཅོས་རྣམས་ལས་གསུངས་པའི་དོན་དག་ཡིན་ནོག་ཟེར། དག་ས་ང་ཏང་ལག་ལེན་37་བཤད་ཅེས་པོ་མདོ་དང་རྒྱུད་དེ་མ་ནས་བསྟན་བཅོས་རྣམས་ལས་གསུངས་མཁན་ནི་དོན་དག་པོ་ཡིན་ནོག། འོ་ན་མདོ་རྒྱུད་བསྟན་བཅོས་ཟེར་ན་མདོ་ཟེར་མཁན་པོ་ཅི་ནོག་ཟེར་ན་སངས་རྒྱས་སི་གསུང་འདུག་ག་ལེ། སངས་རྒྱས་སི་གསུང་། ད་ང་ཏང་ཨི་ཟུག་འདུག་ག་ལེ། མདོ་སྔགས་གཉིས། མདོ་ཡི་ཕྱོགས་ན་སྔགས་ཀྱི་ཕྱོགས་ད་འདུག་ག། ཅི་ཞུས་ཏེ་ནོག་ཟེར་ན་དག་ས་རྒྱུད་ཟེར་མཁན་པོ་ཅི་ནོག་ཟེར་ན་སངས་རྒྱས་སི་ཧ་ལ་ལེ་གསང་སྔགས་ཀྱི་ཆོས་བསྟན་ཏེ་ཡོད་མཁན་ནི་བཤད་དེ་ཡོད་མཁན་ནི་སངས་རྒྱས་སི་གསུང་ཀུན་ན་རྒྱུད་ཞུ་ནོག་སོང་བ་ལེ། དེའུ་མན་མཁན་ནི་སངས་རྒྱས་སི་སལ་ཏེ་ཡོད་མཁན་ནི་གསུང་ཀུན་ན་མདོ་ཅི་དང་མདོ་ཟེར་ཏེ་ཞུ་ནོག། ད་བསྟན་བཅོས་ཟེར་ན་དེ་ནི་མདོ་དང་རྒྱུད་དེ་ན་སངས་རྒྱས་སི་བཤད་ད་མཛད་དེ་དེ་བཤད་མཁན་པོ་བ་རྟིང་མ་དེ་ནཱ་ལེནྡྲའི་མཁས་པ་ཡིན་འགྲོ། བོད་པའི་མཁས་པ་ཡིན་འགྲོ། ཁོང་ཀུན་ནས་ང་ཏང་བཀྲོལ་རྒྱབ་སྟེ་ཡོད་མཁན་ནི་དག་ས་ཀི་ཏབ་ཞིག་ན་མི་རུག། དེ་ཀུན་ན་བསྟན་བཅོས་ཞུ་ནོག། དེ་ཀུན་ནི་ནང་ང་གསུངས་ཏེ་ཡོད་མཁན་ནི་དོན་དག་པོ་ཟེར་ཏེ་ནོག། འདུག་ག་ལེ། དེ་ནས་དེ་ཀུན་ནི་ནང་གསུངས་ཏེ་ཡོད་མཁན་ནི་དོན་དག་པོ་དེ་ནས་རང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 ་ཅིག་དོན་དག་པོ་ཧ་གོ་སྟེ་དེ་ཀུན་ནི་དོན་དག་པོ་རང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 ་ཤེས་ཏེ་དེ་ཟུག་བཅོས་ཏེ་བེད་ཁོ་རང་དེ་ཟུག་པ་རེ་ཟུག་བཅོས་ཏེ་ཡིན་ན་ཟེར་ན་དེ་ཟུག་གང་མན། འོ་ན་བླ་མ་བཀའ་ཆེན་དམ་པ་ཀུན་ནི་གསུང་བ་ནང་བཞིན་བླ་མ་བཀའ་ཆེན་དམ་པ་ཀུན་ནི་ཅིག་མདོ་དང་རྒྱུད་དང་བསྟན་བཅོས་ཀུན་ནི་རྒྱ་གར་མཁས་པའི་བསྟན་བཅོས་ཀུན་ནི་འགྲེལ་བའོ་རྒྱབ་པ་ཀ་ཟུག་ཞིག་འགྲེལ་བ་རྒྱབ་པ་མཛད་ད། ཀ་ཟུག་ཞིག་གི་བཀྲོལ་རྒྱབ་པ་མཛད་ད། དེ་ཀུན་ནི་བཀྲོལ་རྒྱབ་པ་མཛད་མཁན་ནི་དེ་གསུང་ཀུན་ནི་མོལ་མཁན་ནང་བཞིན་ཟེར་ཏེ་ནོག། རྒྱལ་སྲས་བྱང་ཆུབ་སེམས་དཔའ་ཀུན་ནི་ལག་ལེན་37་པོ། དེ་ནས་རྒྱལ་སྲས་ཀུན་ནི་བླ་མ་ཡང་ན་རྒྱལ་སྲས་ཀུན་ནི་ཉམས་ལེན་ལ་ཡང་ཉམས་ལེན་བཅོ་འདོད་ཡོད་མཁན་ཡང་ན་ཤེས་འདོད་ཡོད་མཁན་ཀུན་ནི་དོན་དག་གི་ཕི་ཡ་ཁོ་ཀུན་ནི་ཕི་ཡ་ནི་ཨི་ཟུག་པོ་འདིར་ནི་ཨི་ཀི་ཏབ་པོ་བྲིས་ཡ་མཛད་དེ་ཡིན་ཟེར་ཏེ་ནོག་ལེ། དོ་བ། རྒྱལ་སྲས་ལམ་ལ་སློབ་འདོད་གོ་དོན་དུ་གོ་ཟེར་གང་ད་ཤོ་ལོ་ཀ་གཅིག་པོ་དེ་ཡོད་ནོག་ལེ། ད་འོ་ན་དེ་ཟུག་ཞིག་གོ་ད་མཛད་ད་ན། དེ་ནས་ད་དེ་ཟུག་ཞིག་ནི་ག་ཟུག་གི་བརྩམས་པ་ད་ནི་བརྩམས་ཚུལ་པོ་ག་ཟུག་ཡིན། དེ་ད་དེ་ཟུག་ཞིག་ཀི་ཏབ་ཞིག་བྲིས་ཡ་མཛད་ད་ན་དེ་ཟུག་ཀི་ཏབ་ཞིག་གསུང་བ་མཛད་ད་ན་དེ་གསུང་ཅེས་སི་ གསུང་ཚུལ་བོ་ཅི་ཡིན་འབྲི་ཚུལ་བོ་ཅི་ཡིན་འོ་ན་ཀ་ཟུག་ཞིག་བྲིས་ཏེ་ཡིན་ཟེར་ན། འོ་བློ་གྲོས་དམན་ཞིང་ཤིན་ཏུ་བློ་གྲོས་དམན་ཞིང་སྦྱངས་པ་ཆུང་བའི་ཕྱིར། མཁས་པ་དགྱེས་པའི་སྡེབ་སྦྱོར་མ་མཆིས་ཏེ། མདོ་དང་དམ་པའི་གསུང་ལ་བརྟེན་པའི་ཕྱིར། རྒྱལ་སྲས་ལག་ལེན་འཁྲུལ་མེད་ལགས་པར་སེམས་ཟེར་ཏེ་འདུག་ག་ལེ། ད་དེའུ་ཅི་ཞུས་ཏེ་ནོག་ཅི་ཞུས་ཏེ་ནོག་ཞུ་ན། བློ་གྲོས་དམན་ཞིང་སྦྱངས་པ་ཆུང་བའི་ཕྱིར། མཁས་པ་དགྱེས་པའི་སྡེབ་སྦྱོར་མ་མཆིས་ཏེ་ཟེར་ཏེ་ནོག་ད་འོ་ན་དེ་ཟུག་ཞིག་ཅི་ཟུག་ཞིག་བཅོ་ན་དེ་ནས་མ་ནས་ཁོ་རང་ཡང་། ད་འབྲི་ཚུལ་བོ་ཀ་ཟུག་གི་འབྲི་ཡ་མཛད་དེ་ཁོང་ཀ་ཟུག་གི་གསུང་ང་མཛད་དེ་ཟེར་ན་དེ་ནས་པེ་རང་རང་ད་དེའུ་གསུང་ཅེས་ཟེར་པེ་ཡ། དེ་ནས་པེ་རིག་པ་བློ་གྲོས་ཟེར་ན་རིག་པ་འདུག་ག་ལེ། པེ་རིག་པ་པེ་ཁོ་རང་རིག་པ་མ་ནས་དྲོན་དྲག་པོ་ཞིག་དང་རིག་པ་མ་ནས་རྣོན་པོ་ཞིག་དང་དེ་ཟུག་ཞིག་མ་ནས་མེད། དེ་ཟུག་ཞིག་མ་ནས་མེན། བློ་གྲོས་རིག་པ་མ་ནས་སྐྱོ་མོ་ཡོད་མཁན་ཅིག་ཡིན་ཟེར་དང་པེ་ད་ཡང་ཁ་ཅིག་པེ་ནས་སྐྱེ་ས་ནས་པེ་ད་རིག་པ་མ་ནས་རྣོན་པོ་པེ་ཁོ་རང་ཧ་ལས་པ་རིག་པ་རྣོན་པོ་སྐྱེ་ཅེས་མ་ནས་དེ་ཟུག་མ་ནས་མ་ནས་སྐྱེ་སྟོབས་ཀྱི་རིག་པའང་སྐྱོ་མོ་ཡོད་མཁན་ཅིག་ཡིན་ཟེར་དང་། མ་ཚད་ད་སྐྱེ་ས་ནས་རིག་པ་རྣོན་པོ་ཞིག་མེད་དང་ཡང་སློབ་སྦྱོང་ང་སྦྱངས་ཏེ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 ་མཁས་པ་དང་དེ་ཟུག་གྱུར་མཁན་འདུག་ག་ལེ། འོ་སྦྱངས་པའང་ཆུང་ཆུང་ཡོད་ཟེར་དང་དེ་ཟུག་སྦྱངས་ཏེ་མཁས་པ་གྱུར་མཁན་ཅིག་གི་དང་དེ་ཟུག་ཞིག་ནི་མ་ནས་མ་ཟེར་དང་རོགས་ལ་རང་རང་ཐོས་པ་དང་བསམ་པ། ཐོས་པ་དང་བསམ་པའི་སྒོ་ནས་ཅི་ནས་སྦྱང་བ་སློབ་སྦྱོང་ང་པེ་ཁོ་རང་ཨེ་ཟུག་སྦྱང་མཁན་ཡང་པེ་ཁོ་རང་མཁས་པ་གྱུར་མཁན་ནང་དེ་ཟུག་ཅང་མན་ཟེར་དང་རོགས་ལ་ལེ། སློབ་སྦྱོང་ང་དེ་ཅི་ལོ་ཐོས་བསམ་མཛད་ཅེས་པའང་ཉུང་ཉུང་ཡོད་མཁན་ཅིག་ཡིན་ཟེར་དང་རོགས། འདུག་ག་ལེ། སྐྱོད་པ་སང་དེའུ་ཡོད་པ་སང་མཁས་པ་དགྱེས་པའི་ཟེར་ན་དེ་ནས་པེ་ཁོ་རང་སྐྱེ་སྟོབས་ཀྱི་རིག་པ་སྐྱེ་ས་ནས་པེ་རིག་པ་རྣོན་པོ་ཡོད་མཁན་ཅིག་དང་ཡང་སློབ་སྦྱོང་མཛད་དེ་མ་ནས་མཁས་པའི་དབང་པོ་གྱུར་མཁན་ཀུན་ཟེར་དང་རོགས་ལེ། མཁས་པ་དགྱེས་པའི་ཟེར་ན་དེ་ནི་ཁོང་ལ་པེ་ལྡེ་མོ་ཚོར་ཅེས་ཁོང་པེ་དེ་ཡིད་འཕྲོག་ཅེས། འདུག་ག་ལེ། ཁོང་སེམས་མ་བབ་ཅེས་སེ། སྡེབ་སྦྱོར་ཡང་མ་མཆིས་ཏེ་ཟེར། ད་ཨི་ང་ཏང་ལག་ལེན་37་བོ་འབྲི་ཡ་མཛད་ཟ་ནས་དེ་ནས་པེ་ཁོ་འབྲི་ཟ་ནས་པེ་ཚིག་གོ་ནས་པེ་ཁོ་རང་ད་ཚིག་ནང་ཚིག་གཅིག་ནང་གཅིག་ག་སྦྱོར་ད། འདུག་ག་ལེ། ད་ང་ཏང་ཨི་དག་ས་ཨི་ཚིག་རྐང་པ་བཞི་འདུག་ག་ལེ། རྐང་པ་བཞི་ད་ཚིགས་བཅད་གཅིག་པོའི་ནང་ཨི་ཟུག་བཞི་འདུག་ག་ལེ། ཚིག་རྐང་པ་བཞི་འདུག་ག་ལེ། རྐང་པ་བཞི་གི་ནང་ཡང་ཚིག་འབྲུ་མང་པོ་ཞིག་འདུག་ག་ལེ། ཅིག་མིང་མང་པོ་ཞིག་བསྡོམས་ཏེ་ཚིག་ཡོད་དོ་ལེ། བློ་གྲོས་ཟེར་མཁན་ཞིག་དམན་ཞིང་ཟེར་མཁན་ཞིག་སྦྱངས་པ་ཟེར་མཁན་ཞིག་ཆུང་བའི་ཞིག་ཆུ་དེ་ཟུག་མང་པོ་ཞིག་བསྡོམས་ཏེ་ཚིག་ཅིག་ཆར་བ་ལེ། ད་དེ་མང་པོ་གཅིག་ནང་གཅིག་གི་ནང་ཨི་ཟུག་པོ་སྦྱར་ཅེས་པོ་འདུག་བ་ལེ། དེ་གཅིག་ནང་གཅིག་ག་བསྒྲིགས་ཏེ་ཨི་བོའི་སྟེང་ནས་ཨི་ཚིག་པོ་ཨི་བོའི་སྟེང་ནས་ཨི་ཚིག་པོ་དེ་ཟུག་སྒྲིག་ཅེས་མ་ནས་མཁས་པ་ཞིག་དེ་ཟུག་སྒྲིག་ཅེས་པོ་ཚིག་གཅིག་དང་གཅིག་ག་སྒྲིག་ཅེས་པོ་མ་ནས་དྲག་པོ་ཞིག་དང་དེ་ཟུག་ཞིག་བསྒྲིགས་ཏེ་མེད་ཟེར་ཏེ་འདུག་བ་ལེ། དེ་ཟུག་ཞིག་ཡང་མེད་ཟེར་ཏེ་འདུག་བ་ལེ། དེ་ཟུག་ཞིག་མེད་པ་དང་མཁས་པ་དགྱེས་པ་སྐྱེ་ཅེས་ཞིག་མ་ནས་མེད་ཟེར་ཏེ། ད་མཁས་པ་གུན་པེ་དེ་ཟུག་གི་ན་མཁས་པ་ཡོད་མཁན་ནི་མི་གུན་དེ་ནས་པེ་ཐུགས་རང་ཅིག་ཁོ་ནས་སེམས་མ་བབ་ཅེས་སེ་དེ་ནས་ཚིག་མ་ནས་ཚིག་གི་རྩོམ་སྟངས་པོ་དང་རྩོམ་ཚུལ་པོ་མ་ནས་མཁས་པ་ཞིག་དེ་ཟུག་ཞིག་ཡང་མ་མཆིས་ཏེ་ཟེར་ན་དེ་ཟུག་ཞིག་ཡང་མེད་ཟེར་ཏེ་ནོག། ན་སང་ད་སྡེབ་ཟེར་མཁན་པོ་ནང་སྦྱོར་ཟེར་མཁན་པོ་དོན་དག་ཙོགས་ཤིག་ནོག་ལེ། ཅ་ལག་གི་ནང་ཚིག་གི་ནང་ཅི་ནང་ཅ་ལག་གཉིས་སྒྲིག་ཅེས། ཚིག་གི་ནང་ཚིག་གཉིས་སྒྲིག་ཅེས། མིང་གི་ནང་མིང་གཉིས་སྒྲིག་ཅེས། ཅ་ལག་གཅིག་གི་ནང་ཅ་ལག་གཉིས་མཉམ་པོ་སྒྲིག་ཅེས་པོ་སྡེབ་སྦྱོར། སྡེབ་ཟེར་མཁན་པོ་ནང་སྦྱོར་ཟེར་མཁན་པོ་དོན་དག་དེ་ཡོད་ནོག་ལེ། ད་སང་ང་དང་སྡེབ་སྦྱོར་ཟེར་མཁན་པོ་ཚིག་གུན་རྩོམ་ཟ་ནས་ཡ་རྩོམ་ཚུལ་གུན་འདུག་བ་ལེ། འོ་དེ་ཞུས་ཏེ་ནོག། དེ་བའང་མཁས་པ་ཞིག་དང་པེ་ཁོ་རང་མཁས་པ་ཐ་ཆད་ཞིག་དང་དེ་ཙམ་དྲག་པོ་ཞིག་ཡང་ན་ཅང་མེད་ཟེར་ཏེ་ནོག། ཅི་ཞུས་ན་ཅི་ཕི་ཡ་མེད་ཟེར་ན་འོ་རང་བཞིན་ནས་ཅིག་སྐྱེ་ས་ནས་ཡང་རིག་པ་རྣོན་པོ་ཞིག་ཡང་སྐྱེ་མཁན་ཞིག་དང་ཡང་སློབ་སྦྱོང་བ་པེ་ཐོས་བསམ་མཛད་དེ་མ་ན་མཁས་པ་ཞིག་མན་པ་སང་མཁས་པ་གཞན་མ་ཐ་ཆད་སེམས་མ་བབ་ཅེས་སེ་དེ་ཟུག་ཞིག་ཡང་བརྩམས་ཏེ་ཅང་དེ་ཟུག་ཞིག་ཅང་རྩོམ་སྟེ་མེད་ཟེར་ཏེ་ནོག། ཡིན་ན་ཡང་མདོ་དང་དམ་པའི་གསུང་ལ་བརྟེན་པའི་ཕྱིར་ཟེར་ན་ང་དང་སངས་རྒྱས་སི་གསུངས་པའི་མདོ་ནང་ཧ་ལེ་སངས་རྒྱས་སི་གསུངས་པའི་སངས་རྒྱས་སི་གསུང་གུན་བཀའ་འགྱུར་གུན་ནང་ཟེར་ཏེ་ནོག་ལེ། དམ་པའི་གསུང་ལ་ཟེར་ན་དེ་ནས་ང་དང་དེ་བཀའ་འགྱུར་དེའི་བཀའ་འགྱུར་གུན་འགྲེལ་བཤད་རྒྱབ་པ་མཛད་མཁན་ནི་དཔེར་ན་ནཱ་ལེནྡྲའི་མཁས་པ་དང་བོད་དི་མཁས་པ་གུན་ནི་ཡ་གསུང་ལ་ཡ་འདུག་བ་ལེ། ཁོང་ངི་གསུང་མཁན་ནི་ཀི་ཏབ་གུན་ནི་ཟེར་ན་མི་རུག་གང་ལྟར་ཁོང་ངི་གསུང་མཁན་ནི་གསུང་གུན་ན་ཡ་བརྟེན་ཏེ། རང་རང་ཅིག་ཅི་བསམ་གང་བསམ་ཞིག་དང་རང་རང་སེམས་མི་ན་ཅི་བསམ་ཅི་ལོ་ཅི་ལོ་ཅི་ཞིག་ཤར་མཁན་པོ་ཅིག་ཚང་མ་ཅིག་བྲིས་ཏེ་མེད་ཟེར་དོན་ཧ་ལ། སངས་རྒྱས་སི་གསུང་མཁན་ནི་གསུང་ནང་དེ་ནས་རྒྱ་གར་མཁས་པ་ཡིན་འགྲོ་བོད་དི་མཁས་པ་གུན་ནི་གསུང་མཁན་ནི་ཀི་ཏབ་གུན་ན་གཞི་བཅོལ་ཏེ་འདུག་ག་ལེ། འོ་དེ་གུན་ནི་ན་ཀ་ཟུག་གསུངས་ཏེ་ཡོད་མཁན་ཙོགས་ལ་དེ་གུན་ན་བརྟེན་ཏེ་བྲིས་ཏེ་ཡོད་པ་སང་ཟེར་ཏེ་ནོག་ལེ། དེ་གུན་ན་བརྟེན་པ་སང་ཟེར་ཏེ་ནོག། དེ་གུན་ན་བརྟེན་ཏེ་བྲིས་པ་སང་རྒྱལ་སྲས་ལག་ལེན་དེ་ནི་རྒྱལ་སྲས་བྱང་ཆུབ་སེམས་དཔའ་གུན་ནི་ང་དང་ཉམས་ལེན་ཅོ་ཅེས་པོ་འཁྲུལ་མེད་ཟེར་ན་མ་ནི་སྐྱོན་མ་ནི་མེད་མཁན་ནོར་ཏེ་མ་ནི་མེད་མཁན་ཅིག་ལགས་པར་བསམ་ཡིན་པར་བསམ་ཟེར་ཏེ་ལགས་པར་བསམ་ཟེར་ལགས་ཟེར་མཁན་པོ་ཡིན་མཁན་ནི་སྤེ་ར་ནོག། དེ་ནི་ཡིན་པར་འོ་འཁྲུལ་མེད་ཡིན་ནི་བསམ་མ་རག་ཞུ་དོ་ནོག་ཧ་ལ། དེ་ཉི་མ་ནོར་ཏེ་ཞིག་མ་ནི་མེད་བསམ་མ་བསམ་ནི་བསམ་མ་རག། རང་རང་ད་འབྲི་ཚུལ་ལས་ཡ་ལེ་ཚིག་པོ་ཟེར་དོ་ཧ་སྡེབ་སྦྱོར་མ་མཆིས་ཏེ་ཟེར་ན་ཚིག་པོ་ ཚིག་པོ་དང་འབྲི་ཚུལ་བོ་མ་ནི་མཁས་པ་ཞིག་མཁས་པ་གུན་ཐ་ཆད་ཞིག་དང་དེ་ཙམ་དྲག་པོ་ཞིག་དང་པེད་ཁོ་རང་ཨི་ཟུག་ཞིག་མེད་ན་ཡང་ཟེར་ཏེ་ནོག་ལེ། དོན་དག་པོ་མ་ནི་ནོར་འཁྲུལ་ཞིག་མ་ནི་མེད་ས་མ་རག་ཞུ་དོ་ནོག། ཅི་ཕི་ཡ་མེད་ས་མ་རག་ཟེར་ན། མདོ་དང་སངས་རྒྱས་སི་གསུང་ནང་རྒྱ་གར་མཁས་པ་དང་བོད་མཁས་པའི་གསུང་ཀ་ནས་གསུང་གུན་ན་ཡ་བརྟེན་ཏེ་དེ་ཉམས་ལེན་གུན་བྲིས་པ་སང་དོན་དག་ག་ན་རྒྱལ་སྲས་བྱང་ཆུབ་སེམས་དཔའ་གུན་ནི་ཉམས་ལེན་གསུང་ཅེས་པོ་ནོར་འཁྲུལ་ཞིག་མ་ནི་མེད་མཁན་ཞིག་ཡིན་བསམ་སྟེ་ངས་བསམ་མ་རག་ཟེར་ཏེ་ནོག། ཁོ་རང་འབྲི་ཚུལ་བོ་དང་དེ་ཟུག་ཞིག་དྲག་པོ་མེད་ནའང་དོན་དག་པོ་མ་ནི་བདེན་པ་ཁོ་རང་བསྟན་ན་བོ་ཡིན་ཟེར་མཁན་བོ། འོ་དེ་བོ་ཡང་ཤོ་ལོ་ཀ་གཉིས་པ་བོ་དེ་བོ་ཞུས་ཏེ་ནོག་ལེ། ད་དེ་རིང་མང་པོ་ཞིག་མན་མཁན་ཞུས་སོང་ན། དེ་ནི་ཤོ་ལོ་ཀ་གསུམ་ནང་བཞི་འདུག། ད་དེ་གུན་ང་ད་ཐོ་རེ་ཚར་ན་ཐོ་རེ་ཐོ་རེ་མ་ཚར་ན་ཐོ་རེ་ནང་བཞིན་སྐད་ཞུས་ཏེ། དེ་ནི་ང་ད་ཚར་བཅུག་སྟངས་ཟེར་ཏེ་འོ་དེ་ཞུ་ཡིན་བསམ་བྱུང་ལེ། དེ་ནི་དེ་ཟུག་ཞིག་ཡིན། ཐུགས་རྗེ་ཆེ། དེ་རིང་ང་ད་ཤོ་ལོ་ཀ་གཉིས་ཚར་ས་ལེ། ང་ད་བརྩམ་དགོས་ཤེས་སི་རྒྱུ་མཚན་པོ་ནང་འོ་ན་ག་ཟུག་ཞིག་བརྩམས་ཏེ་ཡིན་ཟེར་མཁན་པོ། ད་བརྩམ་དགོས་ཤེས་སི་རྒྱུ་མཚན་པོ་ཅི་ལོ་ཟེར་ན། རྒྱལ་སྲས་བྱང་ཆུབ་སེམས་དཔའ་བོ་བྱང་ཆུབ་སེམས་དཔའི་ཉམས་ལེན་གུན་ཉམས་ལེན་ཅོ་འདོད་ཡོད་མཁན་མཁྱེན་འདོད་ཡོད་མཁན་གུན་ནི་ཕི་ཡ་ངས་བྲིས་ཟ་སྟེ་ཡིན་ཟེར་མཁན་པོ་སོང་ང་ལེ། དེ་ནི་གཉིས་པ་བོ་ཅི་ལོ་ཟེར་ན་བརྩམས་པའི་འོ་ན་ག་ཟུག་གི་བརྩམས་ཏེ་ཡིན་ཟེར་ན། ཨེ་ནི་མདོ་དང་སངས་རྒྱས་སི་མདོ་དང་དེ་ནི་སྐྱེས་བུ་དམ་པ་གུན་ནི་ག་ཟུག་གི་གསུངས་ཏེ་ཡོད། དེ་ནི་གསུང་མཁན་གུན་ན་བརྟེན་ཏེ་བྲིས་ཏེ་ཡིན་ཟེར་ཏེ་ལེ། གསུངས་པ་སང་ངས་འི་འབྲི་མཁན་པས་ན་དོན་དག་ག་ནོར་འཁྲུལ་ཅིག་ཅང་མེད། ད་ཚིག་གི་ནང་ད་རང་རང་སྐྱེས་སྟོབས་ཀྱི་རིག་པ་ཡིན་ནང་ཡིན་པའི་ཐོས་བསམ་མཛད་མཁན་ནི་ཁོ་རང་དེ་ཟུག་ཞིག་མ་ནི་ཤུགས་ཆེན་མོ་ཞིག་མེད་པ་སང་འབྲི་ཚུལ་པོ་དེ་ཙམ་ཞིག་མེད་ན་ཡང་ག་ཟུག་ཞིག་ཡིན་ན་ཡང་། དེ་ནས་གསུང་ཅེས་སི་དོན་དག་པོ་ན་ན་ནོར་འཁྲུལ་མ་ནི་མེད་ས་མ་རག། ཅི་ཟེར་ན་མདོ་དང་མཁས་པའི་གསུང་གུན་ན་བརྟེན་ཏེ་བྲིས་ཏེ་ཡིན་ཟེར་མཁན་ཞིག་འདུག་ག་ལེ། འོ་དེ་ཟུག་ཞིག་ཡིན་ནོག་ཞུ་ལེ། ཚང་མ་ལ་དེ་ནས་དེ་ཟུག་ཞིག་ཡིན་མཁན་ཆོས་སོང་ན། དེ་ནས་ཐོ་རེ་ང་དང་ཡང་ཤོ་ལོ་ཀ་གསུམ་པ་ཨ་ཅི་ལོ་ཤོ་ལོ་ཀ་གསུམ་པ་བོ་ནང་བཞི་པ་བོ་སོང་སྟེ་དེ་ནས་ད་གསུམ་པ་བོ་ཚར་ནང་ཁོ་རང་ག་ཟུག་ག་ཟུག་ཞིག་ཚར་ནང་ང་དང་བརྟེན་ཏེ་ཞུ་ཡིན། འོ་དེ་ཟུག་ཡིན། ཚང་མ་ལ་ཞུ་ལེ། ཐུགས་རྗེ་ཆེ།